এই আজ কিয়ে সে খাইব রে মোরা ধার রন্ধনা আজ কিয়ে সে খাইব রে মোরা ধার রন্ধনা সে খাইব রে আহা আজ কিয়ে সে খাইব রে মোরা ধার রন্ধনা আজ কিয়ে সে খাইব রে মোরা ধার রন্ধনা অরুয়া চাহুল ভাত রাঁধিছি রে খাইলে জানিবু সিনা বাবু অরুয়া চাহুল ভাত রাঁধিছি রে খাইলে জানিবু সিনা আজ কিয়ে সে খাইব রে মোরা ধার রন্ধনা যে খাইব আজ কিয়ে সে খাইব রে মোরা ধার রন্ধনা এই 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 আজ্ঞা তুমি খাইছি খাইছি বলি কইলে এইটা একা খাইছো এইটা বলে তুমি অরুয়া চাউল একা খাইছো কি হে ଆଉ ମଧ୍ୟ ଖାଇଛି এই অরুয়া চাউল আজকালি সমস্তে খাউଛନ୍ତି ହଁ তুমি নয়া জিনিস নয়া আইটেম কোন খাইছো হে ଓ ନୂଆ ଜିନିଷ হ্যাঁ ଗାଳି କରିବନି ତ ଆଜ୍ଞା কাইকি গালি করব এটি তো পূজা চালিছি ভালো দিন ତାହେଲେ କହିବି কাই কহিল ହେଠି ଇଚ୍ଛା କଲେ କଙ୍କଡାର ଝୋଳ ଖାଇବାକୁ কিরে ইচ্ছা কলে কঙ্কড়ার ঝোল খাইবাকু କିରେ ଇଚ୍ଛା କଲେ କଙ୍କଡାର ଝୋଳ ଖାଇବାକୁ ପୁଣି ପିଢ଼ିଆ ବଡ଼ି ସହିତ ବାଇଗଣ ପୋଡ଼ାକୁ ଆଜ କିଏ ସେ ଖାଇବ ରେ ମୋରା ଧାର ରନ୍ଧଣା କିଏ ଖାଇବ ଆସରେ ଆହା ওরে এই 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 আজ্ঞা মাଙ୍କର ପୂଜା ଚାଲିଛି ତମେ ଆମିଷ କଥା କଣ କହୁଛ হে ତମେ କେବେ ଆଇଁଷ କମିଟି ମାଗୁଛ କି? ହଁ ତମେ ତ କୋଉ ଆଇଁଷ କମିଟି ମାଗୁ ହଁ ତମେ ତ ସବୁ ଜେଣ୍ଟିକି ପେସେଣ୍ଟ ହଁ ନା ନାଇଁ ପେଟେ ଭାତ ଖାଇଦେବୁ ଜେଣ୍ଟିକି ଟାବଲେଟ୍ ଗୋଟେ ଲୁକେଇକିରି ପକେଇଦେବୁ ତାପରେ କାରଣ କଥା ଆଉ କିଛି ଅସୁବିଧା ନାହିଁ ନାଇଁ କି ହଁ ତମେ ସାଦା କା ଖାଇବ ତମେ ସାଦା କଣ ଖାଇଛ କୁହେ ସାଦା ଖାଇବ ହଁ ସାଦା ହେଲେ ଅଛି ଆଜ୍ଞା କଣ ହେଇଛି ହେଠି ନଡ଼ିଆ ଚଟଣି ସହ ତେନ୍ତୁଳିର ଚାରୁ কিরে নড়িয়া চটনি সহ তেঁতুলির চারু ନଡ଼ିଆ ଚଟଣି ସହ ତେନ୍ତୁଳିର ଚାରୁ ପୁଣି ଅଲୁହୁଅ ତରକାରୀ ସହ ଥିବ ବଡ଼ ସାରୁ ଆଜ କିଏ ସେ ଖାଇବ ରେ ମୋରା ଧାର ରନ୍ଧଣା କିଏ ଖାଇବ ରେ ଆସରେ ବାବୁ ଆହା କିଏ ଖାଇବ ଦେଲୁ ମୋ ଘରଟା ସଜ କରେ हाँ हे प्राणनाथ ମୁଁ ଗୋଷ୍ଠକୁ ଚାଲିଯିବି ମୋର ବେଳ ହେଇଗଲାଣି हाँ हाँ ଦିଅ ମୋର ଭାରକୁ ସଜାଡ଼ିଲ ରାଧା ସୁନ୍ଦରୀ ମୋ ଘଟେ କହରି ସଜ କରିଲ ଆହା দিয় মোর ভার বুঝ জানি গো রাধা সুন্দরী মোহনে করি আসিଅଛି ମୁହିଁ ଏକା ଯିବାକୁ କେ ନାହିଁ ସଖା আসিয়ধি মুহি একা
হটে গহরি হ্যাঁ প্রিয় মোর ভার কুল জানি গো রাধা সুন্দরী মোহনে গগরি আজি তো অটে উয়াস ভূত প্রেত দিবস আজি তো আস ভূত প্রেতঙ্গ দিবস বেড়া ধরি যাহায় জন্দুরড়ি শুনিল রাধা সুন্দরী মো হটে গহরি চঞ্চল চঞ্চল করে বাহারি পরা প্রিয় মোর ভার কুল জানি গো রাধা সুন্দরী মোহনে গগরি দেলু মো ভারটা সজ করে আহে প্ରାଣନାଥ হ্যাঁ হ্যাঁ ତୁମେ ତ ଗୋଷ୍ଠକୁ ବାହାରି ଯାଉଛ নিশ্চয় ତୁମେ ମୋ କଥା ଟିକେ ହେଲେ ବୁଝୁନ কি কথা কইলু ତୁମେ ମୋ କଥା ଟିକେ ହେଲେ ବୁଝୁନ হইল আজ্ঞা তম মাইকিনা কথা তুমি বুঝুন বুঝুছ তুমি বুড়া হল মাউসী বুড়ি হেলে ইয়ে টোকা ইয়ে নাই মু টোকা হেলে ইয়ে টোকি হেলে আর টোকা টোকি বেলা তো বহুত বুঝিবে তু দিনটা হইকিরি অছু মু ভেন্ডা হইকিরি অছু হ্যাঁ তো কথা মু কেমিতি বুঝিলিনি ততে মু ছাড়ি দেলি লো হ্যাঁ কি কথা কହୁଛୁ ମୋ କଥା କିଛି ବୁଝୁନୁ ତୁ ବଣକୁ ପଳଉଛୁ ମୁଁ ବଣକୁ ଯାଇଛ ବରହମପୁର ସିନେମା ହଲ୍ ଯାଉଛି ସେଟା ଅଣ୍ଡରା ଜନ୍ମ ତ ଦାଣ୍ଡକୁ ମାଇକିନା ଜଣମ ଘରକୁ ଭଲ ମିଶଉଛୁ ତୁ ଆଉ ଅଣ୍ଡରା ଜନ୍ମ ଦାଣ୍ଡକୁ ନ ଗଲେ ହବ କି ଆଜ୍ଞା ହବନି ସେମିତି ମୁଁ ଗୌଡ଼ ପିଲା ମୋ କାମ ହେଲା ବଣକୁ ଯିବା ଆଉ ତୁ ବଣକୁ ପଳଉଛୁ ବୋଲେ ମୁଁ ସତେ କି ବରହମପୁର ସିନେମା ହଲ୍ ପଳଉଛି কষ্ট পড়িকি আইলে তুমি মানে সুখ শান্তিরে রহিব বলি না নাই আজ্ঞা আহে ପ୍ରାଣନାଥ হ্যাঁ ତୁମ ମା ଭଉଣୀଙ୍କ ଗଞ୍ଜଣା ମୁଁ ଆଉ ସହିପାରିବି ନାହିଁ ମୋ ମା ଭଉଣୀଙ୍କର ଗଞ୍ଜଣା ତୁ ସହି ପାରିବୁନି ନା ନା হইল কোন এমিতি করদেলে লো তু সহি পারিবনি ମୁଁ ନିଶ୍ଚୟ ବିଷ ଖାଇ ମରିଯିବି তু বিষ খাইকিরি মরিবু ହଁ হইল কোন ছোট নাই বড় নাই কোন এমিতি কথা হইগলা যে তু বিষ খাইকিরি মরলা যাই কথা গলা হইল প্রত্যেক ঘরে শাশু বউ ভিতরে কলি ঝগড়া বেলিবার টিকে টিকে হউছি সেগুড়া কোন সবু যাক বউ বিষ খাইকিরি মরিগলে হব কিল শাশু বেলিবার আছে পদে কইদেলা কইতা বেলিবার আছে তু মতে পদে কইদেবু সমাধানটা আমি ভিতরে ভিতরে করদেবা না নাই আউ মরিগলে কোন হবল মরিগলে তো তু পড়ে যাবু স্বর্গ দ্বারা মু পড়ে যাবি ছড়া এ বন্ধুকে যাবি গাধেইকি আইবি আর কিস করি মাগিনা মরিগলা ক দুঃখ কোন কষ্ট কোন ক কইলা পরে সমাধানর গোটে বাট আছে না আহে প্রাণনাথ তুম্ভে তো গোষ্ঠକୁ জীব পড়াই হে অচিন্তা হই আঁঠুয়ে নিয়ারে মতে পকাই ভোনাথ হে ভোনাথ হে ভোনাথ চুরি করল রাধা কাহিকি এতে কান্দুছু তো কথা বুঝিনিল
କଥା କେବେ ହେଲେ ତୁ ମତେ କହିନୁ ମନରେ ଚାପି ଚାପିକିରି ଜାକି ଚୁକିକିରି ରଖିଥିଲୁ। ହଉ ଯଦି ଆଜି ବାନ୍ତି କରି ପକେଇଲୁ ତାହେଲେ ଠିକ ଅଛି, ଡାକିବି ତୋର ଭଲ ମନ୍ଦ ବୁଝିବା ପାଇଁ ମୋର ଝାଙ୍କି ଭଉଣୀ ମାନଙ୍କୁ ଛାଡ଼ିଥିଲି ମାଇକିନା ପାଖରେ। ମାଇକିନା ଜଗି ଜଗିକିରି କେତେ ଜାକି ଜଗିକିରି ହବ, ଛାଡ଼ିବାକୁ ତ ପଡ଼ିବ ଦିନେ ନା ଦିନେ। ହଉ ତୋ କଥା ମୁଁ ବୁଝିବି, ତୁ ଥା, ମରିବା କଥା ଚିନ୍ତା କର ନା। ଝାଙ୍କି ମାନଙ୍କୁ ଡାକିବି, ପ୍ରକୃତ କଥା କଣ ହେଇଛି ବୁଝିବି। ହଇଲେ ଝାଙ୍କି କୁଆଡେ ଗଲୁ? ତ ବୋଉଟା ବିଷ ଖାଇକିରି ମରିଯିବି କହୁଛି, ବେଇକି ଆଲୋ ଝାଙ୍କି। হইল ঝাঙ্কি কি রে হইল ঝাঙ্কি বলিবাରୁ ମୋ ଉପରେ ଡାଉଛୁ। হই রে নন্না হ্যাঁ তুমি কেতে দিন কি আসিছ বলি হ্যাঁ মু খুশি হইছি রে নন্না। ও ମୁଁ କେତେ ଦିନ କି ଆଇଛି ବୋଲି ତୁ ଖୁସି ହେଇଛୁ? হ্যাঁ ଆଉ ତୁ ଲ মু আনন্দ হইছি রে নন্না। ଇଏ ଖୁସି ହେଇଛି, ତୁ ଆନନ୍ଦ ହେଇଛୁ। হ্যাঁ ହେଲେ ତମେ ଆଇଲା ବେଳକୁ ତ ମୁଁ ଦେଖୁଥିଲି ସେତେବେଳୁ ଇଏ କ'ଣ ଗାଣ୍ଡି ଭିତରେ ହଗିଦେଲା ଭଳିଆ ଡେଉଁଛି, ହଉଛି ଖାଲି। হ্যাঁ ତୁ ତ ଭଲ କରି କରୁଛୁ। ହଇଲ ଏଇ ତୁ କ'ଣ ପ୍ୟାଣ୍ଟ ଗାଣ୍ଡି ଗଳେଇଛୁ? হ্যাঁ ତମେ ଦିଟା ଭଲରେ ଅଛ, ବୋଉଟା କ'ଣ ବିଷ ଖାଇକିରି ମରିବି କହୁଛି? হই রে নন্না সে বউর সব কথা মিছ রে নন্না। ବୋଉର ସବୁ କଥା ମିଛ? হ্যাঁ କଥା କାନ୍ଦି ବୋବେଇକିରି ମାଇକିନାଟା ମୋର କହିଲାଣି। হ্যাঁ କ'ଣ ମିଛ? হই রে নন্না হ্যাঁ ତମ କଥା ସିନା ତମେ ବୁଝିଲ, ଆମ ଦି ଭଉଣୀ କଥା ଟିକେ ହେଲେ ବୁଝୁନ। ମୋ କଥା ପୁଣି ମୁଁ ବୁଝିଲି। ଦେଖିଲେ ତ ଆଜ୍ଞା, ମାଇକିନା ଆଇଲା କହିଲା ହଇରେ ହଇତା ତୋ କଥା ତୁ ବୁଝିଲୁ, ବଣକୁ ପଳେଇଲୁ, ମତେ ଆଣିଦେଲୁ ନାଟାକୁ ମାଇପ କରିକି ଘରେ ମାରିଦେଲୁ। ଘରେ ମାରିଦେଲୁ ଯେ ମାରିଦେଲୁ, ତ ଶାଶୁ ନଣନ୍ଦ ମତେ ଯୋଉ ମାରି ଦଉଛନ୍ତି, ମୁଁ ଆଉ ରହିପାରିବିନି, ବିଷ ଖାଇକିରି ମରିବି। ଶେଷରେ ତୁ କହିଲୁ ତୋ କଥା ତୁ ବୁଝିଲୁ, ବଣକୁ ପଳେଇ ଗଲୁ। ଶଳା ବଣ୍ଡା କ'ଣ ଏଡେ ବଡ କାଶ୍ମୀରୀ ଭଳିଆ ଲାଗୁଛି କିରି? ହଁ ଖରାରେ ଇଆଡେ ତ୍ରିଖାଳିଆ ଫାଟି ଯାଉଛି। ହଁ ବଣକୁ ଯିବାଟା କ'ଣ ସୁଖ? ଆଜିଠାରୁ ମୋ ବାଡ଼ିଟା ଧର, ତମେ ବଣକୁ ଚାଲ, ମୁଁ ଶଳା ଘରେ ବଇବି, ଭାତ ଡାଲି ଖାଇକିରି ଶୋଇବି, ଆଉ କିଛି କରିବି। ମାଇକିନା କାମଟା ବଡ ସୁଖ କାମଟା ନା ଆଜ୍ଞା? ହଁ ହଇଲା ଏଇ হ্যাঁ କ'ଣ ମୋ କଥା ବୁଝିଲି, ତୋ କଥା ବୁଝିଲିନି? হই রে নন্না ହଁ সে বউ পাই কেতে গুড়ে সুনা গহଣା ତିଆରି କରିଦେଇଛ। ବୋଉ ପାଇଁ ସୁନା ଗହଣା କଲି, ଆମ ଦି ଭଉଣୀ ପାଇଁ ଟିକେ ହେଲେ କରୁନ। ମୋଦି ସରକାର ସମସ୍ତଙ୍କୁ କଲା, ମୁଁ ମୋ ମାଇପକୁ କଲି, ତତେ କ'ଣ ଗଲା? ହଇଲ ଏ ମୋଦି ସରକାର ତ ସୁନା ଗହଣା 10-15 ହଜାର କମେଇ ଦେଲା ନା ନାଇଁ? ଶସ୍ତା ହବାରୁ ମାଇକିନାଟାକୁ ଦିଟା କାନର କରିଦେଲି, ତତେ ଦେଲେ ତୁ ସମ୍ଭାଳିବୁ, নাই রে নন্না ଆକୁ ଦେଲେ ତୁ ସମ୍ଭାଳିବୁ, নাই ତାକୁ ଦେଲେ ତୁ ସମ୍ଭାଳିବୁ। নাই রে ନନ୍ନା। ଦେଖ ଗୋଟେ ବେଲି ମାଇପ, ଦିଟା ଭଉଣୀ, କାହାକୁ ଦେବି ବାବୁ? ଦିଟା କାନର, ତେଣୁକରି ମାଇକିନାଟାକୁ ଦେଇଦେଲି। କ'ଣ ଦରକାର ହେଲେ କହୁନୁ ଆଣିଦେବି। হই রে নন্না ହଁ ଆମ ଦି ଭଉଣୀ ପାଇଁ ବଙ୍ଗାଳୀ ରଙ୍ଗ କରିଛ ରେ ନନ୍ନା। ସେଇଟା କେମିତି ଥିବ ଲୋ? ସେଟା କିପରି ଥିବ କହିବି ନା? କାଇଁ ସେଟା ଶଗଡ଼ ଗଳି ପରି ଥିବ ରେ ନନ୍ନା। ସେଇଟାକୁ ଆଣି କ'ଣ କରିବୁ? ଆମ କାନରେ ଲଗେଇବୁ। ହଇଲ ଶଗଡ଼ ଗୁଳି ବେଲେ ବୁଢା ବାପା ବୁଢୀ ମା ଯାକ ଜାଣିଛନ୍ତି କେତେ ବଡ ଚକ, ସେଇ ଚକକୁ ଆଣିକିରି ତୋ କାନରେ ଲଗେଇଲେ କାନ ଛିଟିଯିବ ଲୋ। ଛିଡ଼ିବନି ରେ ଏଇ ନନ୍ନା। ଏଇ ଏଇ ତାଙ୍କେ କ'ଣ କହୁଛ, ତମେ କ'ଣ ବୁଝୁଛ? ହେ ଶଗଡ଼ ଗୁଳିକି ଆଣିକିରି କାନରେ ଲଗେଇବୁ। ଶଗଡ଼ ଗୋଳି ନୁହେଁ, ହେ ଶଗଡ଼ ଗୋଳିଟା ଯୋଉ ରକମ ଗୋଲ ଆକାର, ଆଜ୍ଞା ସେ ବଙ୍ଗାଳୀ ରଙ୍ଗ ମଧ୍ୟ ସେପରି ଥିବ, ତାଙ୍କେ ସେଇଟା କାନରେ ଲଗେଇବେ। ହଇଲ ହଁ ରେ ନନ୍ନା। ହଉ ବଣକୁ ଗଲେ ଆଣିବି ଲୋ। ହଇ ରେ ନନ୍ନା
ଆମ ଦି ଭଉଣୀ ପାଇଁ ନାଗରୁମ କରିଦେରେ ନା କି ଗୁରୁବୁ ନାଗରୁମ ఇది ఏంట్రా బాబు నా గురుము అంటే నాకు తెలీదు నీకు తెలీదు అంటే చెప్పు ମତେ ଜଣା ନାହିଁ ତତେ ଜଣା ହେଇଥିଲେ କଣ ନା ଗୁରୁମୁ କେମିତି ଥିବ ଏଟା କିପରି ଦେବ କହିବେ ନା କାଇଁ ଫ ଫ ଫ ସେଟା ବେଙ୍ଗେଇ ଆକାର ଥିବ ରେ ନା ଗୋଟେ ବିଲ୍ ସୁଡି ଜଣା ପଡୁଛି ଆଜି ବେଙ୍ଗେଇ ଭଳିଆ ଥିବ ହଁ ତୁ ପିଲା ବେଙ୍ଗେଇ ନା ମା ବେଙ୍ଗେଇଲୁ ହାଁ ଇଏ ତ ହେଲା କାଠ ବେଙ୍ଗେଇ ତୁ ମା ବେଙ୍ଗେଇ ହଇଲ ସେ ବେଙ୍ଗକୁ ଆଣି କଣ କରିବ ଆମ ମୁଣ୍ଡରେ ଲଗେଇବୁ ବେଙ୍ଗ ନଦୀକିରି ଏ ମୁଣ୍ଡ ଇଏ ପାଟା ମୁଣ୍ଡା ବୁଢାକୁ ଦେଖେ ଆ ଅବସ୍ଥା କଣ ହେଇଛି ବୁଢାର କଣ ହେଲା ହେ ବେଙ୍ଗ ଏମିତି ଏକା ସତରେ ମୁଣ୍ଡରେ ନଦୀ ଦେଲା ବେଙ୍ଗ ମୁତି ଦେବାରୁ ବୁଢା ପାଟା ହେଇଗଲା ଆଜ୍ଞା ହଁ ଏବେ ଅସୁବିଧାଟା କଣ ଅସୁବିଧା କିସ ବୋଲେ ଆଜି ମଧ୍ୟ ଆକୁ ଘଇତା ମିଳୁନି କହିତା ମିଳୁନି ଏଇଟା ପୁରା ଘଇତାଟା ସରି ସରି ଆକୁ ନାଇପ ମିଳୁନି ଆଚ୍ଛା ଆଚ୍ଛା ହେଲେ ତମ ଝାଙ୍କି ମାନଙ୍କୁ କଣ ମିଳିବନି ବୋଲି ବୋଲେ ଆଜିକାଲି ମାଇକିନା ଯାକ ବାଳ ବଢିବ ବୋଲି କେତେ ପ୍ରକାର ତାର ଲଗାଉଛନ୍ତି ନାଇଁ କି ଆଉ ତ ଥିବା ବାଳଟା ଯଦି ଉପୁଡି ଯିବ ଆର ଭଳିଆ ଷଣ୍ଢ ହେଇକିରି ବୁଲିବୁ ହଇ ରେ ନା ହଁ ତାଙ୍କେ ସିନା ସତ ବେଙ୍ଗ ଲଗେଇଲେ ଆଉ ଆମେ ସୁନରେ ଲଗେଇବୁ ଓ ସୁନାର ଥିବ ହଁ ରେ ନା ହଉ ଠିକ ଅଛି ବଣକୁ ଗଲେ ଏଥର ଆଣିଦେବି ହଇ ରେ ନା ଆମ ଦି ଭଉଣୀ ପାଇଁ କମର ପଟା କରିଦେ ରେ ନା କମର ପଟା କଥା କହିବୁ ମାତ୍ର ତତେ ଫଟେଇକିରି ବାଡେଇବି ଆମ ନନା କାଲା ମୁଁ ନାହିଁ କାଲା लो ହଇଲ ଖରା ଦିନ ଆଗକୁ ଆଉଛି ଗରମ ଲାଗୁଛି ଦାଣ୍ଡରେ ଶୋଇ ବୋଲି ଖଟ ପଟ କରୁଥିଲି ପରା ସେ ଭାଙ୍ଗିଦେଲୁ ଖଟଟାକୁ ହଇ ରେ ନା ଆମେ କମର ପଟା କଲେ ତମ ଆମ୍ବ ପଟା ଟିଙ୍ଗଟା କଣ ପାଇଁ କହୁଛ ବୋଲେ ସେଟା କେମିତି ଥିବ ସେଟା କିପରି ଥିବ କହିବି ନା କାଇଁ ସେଟା ସାପ ପରି ଥିବ ରେ ନା ସେଇଟାକୁ ଆଣି କଣ କରିବୁ ଆମ ଅଣ୍ଟାରେ ଲଗେଇବୁ କିଏ ଲଗାଇଛି ଲଗେଇଛି ରେ ନା କିଏ ଲଗେଇଛି ବୋଉ ଲଗେଇଛି ବୋଉର ସିନା ପେଟଟା ବାହାରିଛି ବୋଲି ଆର ବୋଉ ସିନା ବେଲ୍ଟରେ ଲଗେଇଛି ହାଁ ବୋଉର ପେଟ ବାହାରିଛି ବୋଲି ଲଗେଇଛି ସେଟା କମର ପଟାରେ ନା ଅଣ୍ଡରା ପିଲାମାନେ ପ୍ୟାଣ୍ଟ ଖସିଲେ ଲଗଉନି ଆଜ୍ଞା ଚାପ ବେଲ୍ଟ ସେଇଟା ଲ ସେଟା ସୁନ୍ଦର ପାଇଁ ଲଗାନ୍ତି ସୁନା ପାଇଁ ନାହିଁ ଆଉ ଛାଡେ ଏଥର ବଣ ଗଲେ ତୋ ପାଇଁ ସବୁ କିଛି ଆଣିବି ହେଲା ହଇ ରେ ନା ଆମ ଦି ଭଉଣୀକୁ ଗୋଟେ କଥା କହିବାକୁ ଲାଜ ଲାଜ ଲାଗୁଛି ରେ ନା କଣ ଲାଜ ଲାଗୁଛି କହୁନୁ ଭାଇ ପାଖରେ କିଛି ଲାଜ କରନା କହ ହଇ ରେ ନା ଆମ ଦି ଭଉଣୀ ପାଇଁ ଗୋଟେ ସୁନ୍ଦରିଆ ବର ଖୋଜି ଦେ ରେ ନା ସୁନ୍ଦରିଆ ବର ହଁ ରେ ନା ହଇଲ ଏ ତୁ ଭିବାବୁ ହଁ ରେ ନା କି କଥା ଇଏ ପିଣି ଦାଣ୍ଡକୁ ଭିବା ହବ ହଇଲ ତତେ ବୟସ କେତେ କୋଡ଼ିଏ ରେ ନା ନାଇଁ ନାଇଁ ଆକୁ 20 ବର୍ଷ ଭଳିଆ ଦଉଛି କି ଆଜ୍ଞା ନାଇଁ ଭଲ କିରି ଦେଖ ବାବୁ ଆକୁ ଟିକେ ଇଏ 20 ବର୍ଷ ଭଳିଆ ଦଉଛି 20 ବର୍ଷ ଭଳିଆ ଦଉଛି କି ଆଜ୍ଞା ତତେ ଲ मत 25 रे नन्ना तो 25 को भितरे लुचिची हई रे नन्ना बयस केबे देखा जायनी रे नन्ना ओ बयस देखा जाए नाही भितरे भितरे माळी जाए हां लुच्ची की थांती ठीक समय बोले दांड गुडे पड़न ओहो तो बयस रा लुच्ची गिरी अछि हां नाही हां रे नन्ना हेले तू भी बाबू नाही ये हबो तू कोन करिवु मु जिब्बी रे नन्ना कोन जाईगिरी कोन करिवु हई रे नन्ना हां ता काम रे मु सहाय्य करबी रे नन्ना कहलो तू साहाय्य कला भलिया दांड को दोजु कहलो झाड़ा बांती हेला भलिया तू देखौ जाउ दांड को हां ये पिलाटा पिनी साहाय्य कला भलिया दोजी हे हां ये पिनी विवाह ये पिनी साहाय्य करिवो कहलो विवाहटा पोतना भलिया अछि तू दसला नडिया गछ भलिया अछु हां तू ताको साहाय्य कले चार दिन झाड़ा बांती हेगिरी मरिवु तू ताको साहाय्य करिवु हां हेले तम इच्छारे ना मो इच्छारे हई रे नन्ना तमे तो सब देबे ना बेटा तम आगे देखि दियो रे नन्ना अबू हां काई आइलु देखिबा मो तो सब देबा ना बाटा बोलची आउ हे आज्ञाटा को हबु किलो अंको हेपनी रे ना काहेगी अंको दांत नाही आज्ञांगर दांत नाही हइलो आज्ञांगर सिना ऊपर दांत नाही तळ दांतरा तो अछि तळ दांतरा काम करछ ना आज्ञा तळ दांतरा काम करले सरी ऊपर दांत किस करबो
হইলা এই আঁ, আগগিরি দান্ত বাছিলু আগ ଏ ଆଜ୍ଞା ଭଗିଲ ଆଜ୍ଞାଙ୍କର ଦାନ୍ତ ଭଲ ହେଇକିରି ଅଛି ଆଙ୍କୁ ହେବୁନି କାହିଁକି ଆଙ୍କୁ ବାଳ ନାହିଁ କୋଉ ବାଳ ଉପରେ ବାଳ ରେ ନା ହଇଲ ଏଇ ଘଇତା କଣ ଏମିତି କିଏ ବାସୁଛି ବାଳ ନାହିଁ ବୋଲି କହୁଛି କି କଥା ଏ ଆଜ୍ଞାକୁ ହେଇଯା ନହେଲେ ଆଜ୍ଞାଙ୍କର ଭଲ ବାଳ ଅଛି ଆଙ୍କୁ ହେବୁନି ରେ ନା କାହିଁକି ଆଙ୍କ ବାଳ ପାଚି ଯାଇଛି ଆଜ୍ଞାଙ୍କର ବାଳ ପାଚି ଯାଇଛି হইলো কার দান্ত নাই কইলু কার বাଳ নাই কইলু আজ্ঞাଙ୍କର বাଳ পাচি আইছি হইলো উপরে উপরে সিনা পাচিছি আজ্ঞাଙ୍କର তো তଳ বাଳটা কଳା ହେଇକିରି ଅଛି ଆଙ୍କୁ ହେବୁନି ରେ ନା କଳା ମାରିଦେଲେ ସବୁ ତଳ ଉପର ସବୁ ମିଶି ଯିବ ଟୋକା ପିଲା ପିରି ଦିଅ ଆଙ୍କୁ ହେବୁନି କି କଥା ହେଲେ ତତେ ଦାନ୍ତ ଦରକାର ବାଳ ଦରକାର କଳା ବାଳ ଦରକାର ଧଳା ବାଳ ଦରକାର ନାହିଁ ତାହେଲେ ଗୋଟେ କାମ କରେ ଏ ଆଜ୍ଞାଟାକୁ ଆଗ ତୁ ହେଇଯା ଏ ଆଜ୍ଞାଙ୍କର ଦାନ୍ତ ଅଛି ବାଳ ଅଛି ସବୁ ଅଛି ଆଙ୍କୁ ହେବୁ ରେ ନା ଆଜ୍ଞା ଉପରେ ତତେ କେତିକି ମନ ଏତିକି ରେ ନା ଆଉ ଦି ହାତ ବଡଉନୁ ତମ ଜଇଁ ପୁଅ ଚା ଦଉଛି ଚା ଟା ବନ୍ଦ କର ଆଗେ ତମେ କହି ତାଙ୍କୁ ଦିଅ ଚା ଟା ତାଙ୍କୁ ଦିଅ ଆଙ୍କୁ ଦିଅ ତମେ ଯାଅ ତମେ ଭିତରକୁ ଯାଅ ଆସ ଆଜ୍ଞା ଆସ ତମେ ଭିତରକୁ ଯାଅ ତମ ଉପରେ ଝାଙ୍କି ବନ କରିଛି ଟିକେ ଯାଅ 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 ଟିକେ ଯାଅ ଆରେ ହଁ ହଁ ହବ ହବ ଆଜ୍ଞା ହବ ହବ ହେଇଯିବ ଆଜ୍ଞା ହବ ଆଜ୍ଞା ତମ ଉପରେ ପିଲା ମନେ କରିଛି ଦେଖିଲା ପରେ ମନେ କରିବ ଏ ମୋ ଗାଈରେ ବାପା କିଏ ଉଡନି ମୋର ବେଳ ହେଇଗଲା ବୋଲି ମୋ ଗାଈ ଡାକିବାକୁ ଆଇଛି ତୁନି ପଡ ଏ ଚାଲେ ଚାଲେ ମୁଁ ଆଉଛି ଚାଲେ ମୋର ବେଳ ହେଇଗଲା ଚାଲେ ଶୁଣ ହେଲେ ଆଜ୍ଞାଙ୍କ ସହିତ ତୋର ବାହାଘର ଠିକ କରିଦେବା ଯୌତୁକ କଣ ନେବେ ଆଜ୍ଞା ଏ ଚା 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 ବାହାରକୁ ଚାଲେ ମୁଁ ଆଉଛି ଚାଲେ ବ୍ୟସ୍ତ ହେନା ହେଲେ ଆଜ୍ଞା ନିର୍ବନ୍ଧ କରିଦେବା ହେଲା କି ଏ ଝାଙ୍କି ଏ ଆଜ୍ଞା ଉପରେ ତୋର ମନ ହଁ ରେ ନା ଆଜ୍ଞା ତୋର ମନ ପାଇଲା ହଁ ରେ ନା ନିର୍ବନ୍ଧ କାମଟା ସାରିଦେବା ପରେ ଯାଇକିରି ବିବାହଟା କରିବା ହଁ ନିର୍ବନ୍ଧ ପାଇଁ କାଚ ସିନ୍ଦୁର ପାଇଁ ତତେ କଣ ଦରକାର କଣ ମାଗେ ଆଜ୍ଞା କୋଉଠି ଲୁଚେଇ ରଖିଛୁ ଘୋଡେଇ କୋଉଠି ଲୁଚେଇ ରଖିଛୁ ଘୋଡେଇ ମୋ ପାସ କାଢିକି ଦେ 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 ମୋ ମାଲଟା ଦେ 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 ମୋ ମାଲଟା ଦେ କଣ ମାଗିଲ କାଚ ସିନ୍ଦୁର ପାଇଁ 522 ମାଗିଲେ କାଚ ସିନ୍ଦୁର ପାଇଁ 500 ଆଜି ନିର୍ବନ୍ଧ ହବ ଆଜି ଆଜି ନିର୍ବନ୍ଧ ହବ ଯାଲେ ଦିଅ ତମ ଖୁସିରେ ଦିଅ କାଢିକିରି ଦିଅ নে 300 টাকা ধরতো 400 টাকা ধরতো নান্ডা বাবু আপনার বড় ଆଗେ ସେ ତ ଲାଜରେ ପଳଉଛି ସେ କଣ ଲାଜ ହଉଛି ନୂଆ ନୂଆ ତ ଟିକେ ଲାଜ ହଉଛି ହଉ ହେମନ୍ତ ବାବୁ କାଚ ସିନ୍ଦୁରକୁ 40 କୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି ତାଙ୍କୁ ଜଗତର ନାଥ ଜଗନ୍ନାଥ ମଙ୍ଗଳ କରନ୍ତୁ ଆଉ ଆଜି ଜଗତ ଜନନୀ ଆଦ୍ୟ ଶକ୍ତି ମା ସ୍ୱରୂପିଣୀ ଯୋଉ ଆବିର୍ଭାବ ହୋଇଛନ୍ତି ମାଙ୍କର ଯାତ୍ରା ମାଙ୍କୁ ପଦ୍ୟ ଡାକିବା ତାପରେ ଆମର ପୁରାଣକୁ ଆଗକୁ ନବା মাল ঘন বসমালা
মাল ঘন বুঝমালা তোর বন্দার মালা মাল বন্দার মালা মাল বন্দার মালা ঝুমুকা ঝুন্ডিয়া মাত তোর বাদরে ওড়া ঝুমুকা ঝুন্ডিয়া মাল তোর বাদরে ওড়া ঘেনি রহিয়া ঝুমাত চতুর্ধা মূরতি ঘেনি রহিয়া ঝুল চতুর্ধা মূরতি মাত চতুর্ধা মূরতি মাল চতুর্ধা মূরতি ঘেনি রহিয়া ঝু করে খন্ডা সুড়ঙ্গাতি এ তোর বয়রে করে বিনতি গো মহামাই তোর বয়রে করে মু বিনতি মালো রঙর কহতবর না পিঙ্গল আখি মালো রঙর কহতবর না পিঙ্গল আখি সহিন পারন্তি মাত সুর সুর দেখি সহিন পারন্তি মাল সুর সুর দেখি মাল রমণী মণি মাত লোর মারতন মাল রমণী মণি মাত লোর মারতন মাল রখি কুম্ভীরে ভারি শব্দ বিহন এ তু হি রঙ্গি গুরে উরতন রমণী মণি তুই রঙ্গি গুরে উরতন প্রথম নাম কহমলা তু কমলা কি প্রথম নাম কহমলা তু কমলা কি পশুপতি যাইয়া ভগবতী কামাখি পর্বতরাজ কন্যা পার্বতী তো নাম পর্বতরাজ কন্যা পার্বতী তো নাম আচ্ছা পদক পদে উঠি উঠি সাইনা তোর পাদ মতে দেবু স্থান ভগবতী তোর পাদ মতে দেবু স্থান তেণুকরি মা আদ্যশক্তি মা যোগমায়া আদি যে মাঙ্গর যাত্রা মাঙ্গর যাত্রা পাই আজ সমস্ত ভক্ত মানে অতি শ্রদ্ধার সহিত মাঙ্গর যাত্রা করিবা পাই মা মাউসী মানে বাপা ভাই মানে আবাল বৃদ্ধ বন্দিতা যেতে অছন্তি সমস্ত মোর কଳାପ୍ରେମୀ বন্ধু মানে এই গঞ্জাম মাটি হচ্ছে আজ্ঞা কলা সংস্কৃত ভরিপূর্ণ মাটি এইটি কৌনসি নাটক কেই দেখি নাহান্তি বলি নাই শুনি নাহান্তি বলি নাই জানি নাহান্তি বলি নাই সবু প্রকার কলা পরিপূর্ণ ভাবে রহিছে এই গঞ্জাম মাটি তেণু করি সেই জগত জননী আদ্যশক্তি মাঙ্গর পাই নিজর পরিবারর মঙ্গল পাই বাপা ভাই মানଙ୍କର আরোগ্য পাই মা মাউসী মানଙ୍କର কাচ সিন্দুরକୁ ভদ্র করিবা পাই পুত্র সন্তান নাতি নাতনি সকুটুম্বর মঙ্গল পাই যেতে মোর মা মাউসী মানে বসিছন্তি অতি সুন্দর ভাବରେ মোর মা মাউসী মানଙ୍କର নারী ମାନଙ୍କୁ আজ্ঞା ভগবান গোটিଏ মাত্র বাদ্য দেলে আজ্ঞା মুখ বাদ্য সে হଉଛି হুড়হুড়ি বাপা ভাই ମାନଙ୍କୁ একমাত্র বাদ্য দেলে ভগবান সে হଉଛି আজ্ঞା করতଳି তেণু করি মোর মা মাউসী মানে আজ সুন্দর ভাବରେ টিকে হুড়হুড়ি দেবে এবং বাপা ভাই মানে টিকে করতালি মারিবে আজ্ঞা টিকে মাঙ্গর ভাই বেড়ি যাও ধন্যবাদ যা হও ভগবান মঙ্গল করন্তু
सदा सर्वदा ही यात्रा जुग जुग धरी रही था यही परि हमर कलाकार मानंग मध्य वंचित करि थांदो समस्तंगर माई समस्तंगर पाई आज जो एई भूतकालीटा अवश्य गंजाम माटी रे पूर्वरु थिला बोध अवश्य धीरे धीरे लोप पाई जाई ना नाही थिबो काई ना गंजाम माटी रे कोनोसी नाटक नाही बोलिवार जिंस किछि नाही पौराणिक नाटक माने गंजाम माटी तेणु करी पूर्वर जहा कि लिप्त हो जाइथिबा नाटक हे होची भूतकाली माल करुणा मही जननी कर जोड़ी पादे करे रईनी माल करुणा मही जननी कर जोड़ी पादे करे रईनी कर कृपा बारे त्रिनयनी मा ठाकुराणी कर कृपा बारे त्रिनयनी मा ठाकुराणी माल खंडा खरपुर धारिणी खंडिलु मा महिषासुरमर्दिनी हरे उश्वासिलु ए मेदिनी मा ठाकुराणी हरे उश्वासिलु ए मेदिनी मा ठाकुराणी गिरीश मात्र रुद्राणी गिरीश खे माता दुई भौणी माल गिरीश मात्र रुद्राणी गिरीश खे बाल दुई भौणी गज ओइरी पुष्टे भ्रमणी मा ठाकुराणी गज ओइरी पुष्टे भ्रमणी मा ठाकुराणी घन सारा विमंडित घन श्याम नुहे नव जड़ित घंटी घागुड़ी सह पूरित आदि मात घंटी घागुड़ी सह पूरित आदि मात आहा घंटी घागुड़ी सह पूरित आदि मात जगत जननी समस्त को मंगल करंतु जय हिंद जय गण। अच्छा बौटा कोन विष खाई कि मरि जीवी कहूची कोन है जिल घरे हो रे नन्ना हां से बौर गुण गटि गटि करी कहूची सुन रे नन्ना काई कहलो बौर गुण कोन मो के बुद्धि करिबी रे नन्ना बौर नै घरे सुखिले सरग मारो थाए बोरे मुगी बुद्धि करिबे
ମିଳାମିଶା ହୋଇ ଶୋଇବା ବୋଇଲେ ଶୁଏ ସେ ଆସି ବାହାରେ କାଣା ଖୋଜା ଦେଇ ମୋ ମନ ବୁଲେ ଜଗେ ବାଟ ଘାଟରେ ମୁଁ କି ବୁଦ୍ଧି କରିବି ରେ ନନା ବୋଉ ରହୁନାହିଁ ଘରେ ଅଙ୍ଗାର ଭଳେ କାଳିଆ ଟୋକାଟେ କାଲି ଆସିଥିଲା ଘରେ କଣ ଅଙ୍ଗାର ଭଳିଆ କାଳିଆ ଟୋକାଟା ଘରକୁ ଆଇଥିଲା? ହଁ ରେ ଆଉ ନନା ତମେ ଦିଟା କୁଆଡେ ଯାଇଥିଲ? ଆମେ କିରଣୀ ଦୈବିକକୁ ପଳେଇଥିଲୁ ତମେ ଦିଟା କ୍ଷୀର ଦହି ବିକିବାକୁ ପଳେଇଥିଲ, ଅଙ୍ଗାର ଭଳିଆ କାଳିଆ ଟୋକାଟା ଆଇଥିଲା। ହଁ ରେ ନନା ହେଲେ ତମେ ତ ପଳେଇଥିଲ, ଆଉ ଜାଣିଲ କେମିତି? ହଁ ରେ ନନା ଆମେ କିରଣୀ ଦୈବିକକି ଆସିଲା ବେଳକୁ ଆହା। ସେ ନଈରେ ମା ମାଉସୀ ମାନେ କଥା ହଉଥିଲେ ରେ ନନା ଓହୋ, ସେ ନଈରେ ମା ମାଉସୀ ମାନେ କଥା ହଉଥିଲେ, ହଁ ତୁ ଶୁଣିଲୁ? ହଁ ରେ ନନା ତାପରେ କଣ ହେଲା? ଅଙ୍ଗାର ଭଳେ କାଳିଆ ଟୋକାଟେ କାଲି ଆସିଥିଲା ଘରେ ଆହା। କେତେ କଏ କାଶୀ ବୋଉ ସଙ୍ଗେ ମିଶି ଶୋଇବା ପାଇଁ ମୁଁ ଡରେ ମୁଁ କି ବୁଦ୍ଧି କରିବି ରେ ନନା ବୋଉ ରହୁନାହିଁ ଘରେ হইল ঘরে এতে প্রকার কাণ্ড ହେଇଗଲାଣି, ତୁ ମତେ କିଛି ହେଲେ କହିନୁ। ହଉ, ସେ ବୋଉକୁ ଡାକିବି, ଆଜି ସବୁ କଥା ବୁଝିବି। ଆହେ ପ୍ରାଣନାଥ ଶୁଣିଲ ନା ତୁମ ଭଉଣୀଙ୍କ କଥା। ପିଲାଟାକୁ କଣ ହାତ ଉଠଉଛୁ ଲୋ? ଭାଇଟା ଥାଉ ଥାଉ ମୋର ଭଉଣୀଟା ଉପରେ ହାତ ଉଠଉଛୁ। କହିଲ କାହା ଘର ମାଇପ, କାହା ଘର ଘଇତା ତୁ? ଇଆଡା ତୁ ଘରେ ନ ଶୋଇକିରି ଦାଣ୍ଡରେ କଣ ପାଇଁ ଶୋଉଛୁ? ଆହେ ପ୍ରାଣନାଥ ଗରମ ଲାଗୁଥିଲା ବୋଲି ଶୋଉଥିଲି। କହିଲ ଗରମ ଲାଗିଲା ବୋଲି ମାଇକିନାଟା ଦାଣ୍ଡରେ ଶୋଇଲା, ତୋର କଣ ଅସୁବିଧା ଗଲା? ହଇ ରେ ନନା ଏବେ ବର୍ଷା ପଡୁଛି ଏବେ ବର୍ଷା ପଡୁଛି, ସେଟା ଖରା କାଟୁଛି ବୋଲି ହେଡେ ଚାନ୍ଦୁଆ ଫୁଟୁଛନ୍ତି, ବର୍ଷା ପଡୁଛି ବୋଲି କହୁଛି। ଏବେ ବର୍ଷା ପଡୁଛି। ଓହୋ, ତୁ କହିବା କଥା ବର୍ଷା ପଡିକି ପାଗ ଥଣ୍ଡା ରହୁଛି, ତଥାପି ବୋଉ ଦାଣ୍ଡରେ ଶୋଉଛୁ। ହଁ ରେ ନନା ଏଇ ମାଇକିନା ପିଲାଟା ତୁ କେତେ ହେଲେ ଦାଣ୍ଡରେ ଶୋଇଲେ ଲୋକେ କଣ ଭାବିବେ? ଦାଣ୍ଡରେ ଶୋଇବୁନୁ, ଆଜିଠୁ ଘରେ ଶୋଇବୁ ହେଲା। ଆଉ ଚଣା ଖଜା ଦେଇକିରି ପୁଣି ତୁ କଣ ମନ ଭୁଲଉଛୁ? ଆହେ ପ୍ରାଣନାଥ ମୁଁ ଖାଉଥିବି ଆଙ୍କେ ଦେଖୁଥିବେ, ନଦେଲେ ମନ ମାନୁନି। ତୁ ଖାଉଥିବୁ, ଆଗେ ଦେଖୁଥିବେ, ନଦେଲେ ମନ ମାନୁନି। ଆଚ୍ଛା ଆଜ୍ଞା, କେତେ ହେଲେ ଭାଉଜ ନା ନାଇଁ? କେତେ ହେଲେ ଭାଉଜ, ଇଏ ହଉଛି ନଣନ୍ଦ। ପ୍ରତ୍ୟେକ ଘରର କଥା, ଭାଉଜଟା ଖାଉଥିବ, ପାଖରେ ନଣନ୍ଦଟା ଥିବ। ଯଦି ନ ଦବ ତାହେଲେ ନଣନ୍ଦଟା କଣ କହିବ? ଇଏ ବୋପା କେବର ମାଇ ପଲ, ମୋ ଭାଇଟା ମୋର ହେଲାନି, ଇଏ ମାଇ ପୁଡ଼ା ତାର ହେଇଗଲା। ମୋ ଭାଇର ପୁଡ଼ା ଉପରେ ମୋର କିଛି ହକ ନାହିଁ, ୟାର ହକ ହେଇଗଲା। ଦେଖି ଦେଖିକିରି ଖାଇ ଦଉଛି ସିନା, ଟିକେ ଦଉନି ତୁଣ୍ଡରୁ କାଢିକିରି। ତତେ ତୁଣ୍ଡରୁ କାଢି ଦେଲେ ବାଧା, ନଈକି ଗଲା ବେଳକୁ ଏକୁଟିଆ ଯିବୁନି। ଆଙ୍କେ ଛୋଟ ପିଲାମାନେ ବୋଲି ଆଙ୍କୁ ସାଙ୍ଗରେ ନଉନି। କିଏ ଛୋଟ ପିଲା? ଆଙ୍କେ କହିଲ କେତେ ପ୍ରକାର ଘଇତା ଖୋଜିଲା, ଆଜ୍ଞାଙ୍କୁ କହିଦେଲା ଦାନ୍ତ ନାହିଁ, ସେ ଆଜ୍ଞାଙ୍କୁ କହିଦେଲା ବାଳ ପାଚି ଯାଇଛି, ସେ ଆଜ୍ଞାଙ୍କୁ କହିଲା ତାଙ୍କର ବାଳ ନାହିଁ, ଶେଷରେ ଭଲ ସୁସ୍ଥ ସବଳ ଅଣ୍ଡରାଟି ଦେଖିକିରି ଭିବା ହେଲା।
ताकू तू कहू पिला लोक ମୁଁ ଜାଣିଥିଲି तू जानी पारनु मु जानी पारनु ये भितरे भितरे हे जाउ ହଁ हौ छाड़े कालिया टोका को काको नाही थिलु ସବୁ କଥା ମିଛ ହେ ପ୍ରାଣନାଥ ଏସବୁ କଥା ସତରେ ନନା ମିଛ ହେ ପ୍ରାଣନାଥ କହିଲ ଏ ମିଛ ସତ ଶୁଣେ କହୁଛି ଶୁଣେ ଗାଁ ଲୋକ କହିଲେ ବୋଲି ଇଏ କହୁଛି ସତ ନା ମିଛ ମିଛ ହଉ ଛାଡେ ଯୋ ମିଛ ହଉ କି ସତ ହଉ ତତେ କହିଲେ ମାଇକିନା କୁ କହିଲେ ଅଣ୍ଡରା କୁ ବାଧା ଭଉଣୀ କି କହିଲେ ଅଣ୍ଡରା କୁ ବାଧା ଭଉଣୀ କଥା କହିବି ମାଇପ କହିବ ଘଇଦାର ହାତ ଧରିକିରି ଆଇନି ଭଉଣୀ ବୋଉ କଥାରେ ଭାସିଲା ସିନା ମୋ କଥା କେବେ ହେଲେ ଦେଖିଲା ନାହିଁ ଇଆଡେ ମାଇପ କଥା କହିବି ମୋ ଭାଇଟା ମାଇ ଭାକୁଡାଟା ଆସିଲା ବିବାହିକିରି 3 ମାସ 4 ମାସ ହେଇଛି ସିନା ମାଇକିନା କାନି ମୋର ମାନେ ତଳେ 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 ବୁଲୁଛି ନା ନାହିଁ ତତେ କହିଲେ ବାଧା ମାକୁ କହିଲେ ବାଧା ମଝିରେ ଅଣ୍ଡରା ପିଲାଟା ଏକା ଗଲା ହଉ କଳି ଝଗଡା କରନି ଦାଣ୍ଡ ଲୋକ ହସୁଛନ୍ତି ମିଳାମିଶାକିରି ରୁହ ଏଇ ବୋଉ ଉପରେ ତୁ ରାଗିବୁନୁ ତୁ ମଧ୍ୟ ଏକୁଟିଆ କୁଆଡେ ଯିବୁନୁ ଘରେ ଭିତରେ ଶୋଇବୁ ମିଳାମିଶିକିରି ରୁହ ଭଲରେ ମୋର ବେଳ ହେଲା ମୁଁ ଯାଉଛି ମୁଁ ନିଶ୍ଚୟ ବିଷ ଖାଇ ମରିଯିବି ହଇ ରେ ନନା ବୋଉ ଆଉ ଥରେ ବିଷ ଖାଇକି ମରିବି ବୋଲି କହୁଛି ରେ ନନା ମରିବ ତ ତୁ ବିଷ ଖାଇକିରି ମରିବୁ ହଁ ତୁ ବିଷ ଖାଇକିରି ମଲେ ମୋ ଅବସ୍ଥା କଣ ହବ ବାତାଖାନି ହବ ତା ସଙ୍ଗେ ସଙ୍ଗେ ଫଟା ଗରମ ହବ ବର୍ଷା ପଡିଲେ ପାଣି ବୋହିଯିବ ଦେଖିଲୁ ଫଟା ଗରମ ହବ ବର୍ଷା ପଡିଲେ ପୁଣି ପାଣି ବୋହିଯିବ এইটা একা তো মো ভৌণী লো মো মাইব মরলে তু কোন সান্তানি হেকি রইবি বলি ভাবছি না কোন আলো বিষ খাইবু বলি তু কহিবু নাহি মোরাধা গরিল মু জন্ম নেইছি তোহরি পাই মোরাধা গরিল আহা কিরে ও तो बोटा गोटे के बुझालो गोड़ हाथ धरिकरी टेका टेकी करी बुझालो आलो मोर मा भौणी कथा मानिबू मोरा धा गरिलो मा भौणी कथा मानिबू मोरा धा गरिलो मु आसीबा बाटको चाहि बसिबू मोरा धा गरिलो आलो बाहर घंट 3 पुंजाकू मोराधा गरिलो बाहर घंट 3 पुंजाकू मोराधा गरिलो तू घटना आनिबू बंध तड़कू मोराधा गरिलो हा हा